ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ27. ܡܪܝܐ ܒܗܪܝ ܘܦܘܪܩܢܝ، ܡܢ ܡܢܝ ܙܕܥܢ؟ ܡܪܝܐ ܩܠܥܐ ܕܚܝ̈ܝ، ܡܢ ܡܢܝ ܫܥܫܢ؟ ܟܕ ܩܘܪܒܢ ܠܗܘܢ ܥܠܝ ܒܝܫ̈ܐ ܠܐܟܠܐ ܠܒܣܪܝ، ܡܠܝܨܢ̈ܝ ܘܕܫܡܢ̈ܝ ܐܠܝ، ܐܢܝ ܬܘܪܩܠ ܠܗܘܢ ܘܢܦܠ ܠܗܘܢ. ܐܢ ܫܪܝܐ ܥܠܝ ܡܫܪܝܬܐ، ܠܐ ܙܕܥ ܠܒܝ. ܐܢ ܩܐܡ ܥܠܝ ܦܠܫܐ، ܒܐܗܐ ܐܢܐ ܒܣܒܪܐ ܝܘܢ. ܚܕܐ ܛܠܒ ܠܝ ܡܢ ܡܪܝܐ، ܠܗܝ ܒܬ ܛܥܝܢ، ܕܝܬܒܝ ܒܒܝܬܐ ܕܡܪܝܐ ܟܠܗ ܝܘܡܢ̈ܐ ܕܚܝ̈ܝ، ܠܚܙܝܐ ܒܒܣܝܡܘܬܐ ܕܡܪܝܐ ܘܠܨܚܨܘܝܐ ܓܘ ܗܝܟܠܗ. ܣܒܒ ܕܒܬ ܛܫܐ ܠܝ ܒܡܛܠܗ ܒܝܘܡܐ ܕܒܝܫܬܐ، ܒܬ ܟܣܐ ܠܝ ܒܣܬܪܐ ܕܡܫܟܢܗ. ܥܠ ܐܝܣܪܐ ܒܬ ܡܪܡ ܠܝ، ܘܐܕܝܐ ܦܐܫ ܡܘܪܡܐ ܪܫܝ ܥܠ ܕܫܡܢ̈ܝ ܚܕܪ̈ܘܢܝ، ܘܒܬ ܕܒܚܢ ܒܡܫܟܢܗ ܕܒܚܐ ܕܩܘܚܬܐ. ܒܬ ܬܫܒܚܢ ܘܒܬ ܙܡܪܢ ܠܡܪܝܐ. ܫܡܥ ܡܪܝܐ ܩܠܝ ܟܕ ܩܪܢ، ܘܪܚܡ ܥܠܝ ܘܓܘܘܒ ܠܝ. ܐܠܘܟ ܐܡܝܪܗ ܠܒܝ، ܛܝܡܘܢ ܠܦܬܝ، ܠܦܬܘܟ ܡܪܝܐ ܒܬ ܛܥܝܢ. ܠܐ ܛܫܬ ܦܬܘܟ ܡܢܝ، ܠܐ ܡܩܠܒܬ ܒܚܡܬܐ ܪܓܘܟ. ܗܝܪܢܝ ܗܘܐ ܠܘܟ، ܠܐ ܪܦܬ ܠܝ ܘܠܐ ܫܒܩܬ ܠܝ، ܐܠܗܐ ܕܦܘܪܩܢܝ. ܣܒܒ ܕܒܒܝ ܘܝܡܝ ܩܡ ܫܒܩܝ ܠܝ، ܘܡܪܝܐ ܩܡ ܓܡܥ ܠܝ. ܡܠܦ ܠܝ ܡܪܝܐ ܐܘܪܚܘܟ، ܘܬܓܒܪܝ ܒܓܕܐ ܒܫܘܩܐ ܒܘܬ ܕܫܡܢ̈ܝ. ܠܐ ܣܦܬ ܠܝ ܒܪܙܝܐ ܕܡܠܝܨܢ̈ܝ، ܣܒܒ ܕܩܝܡ ܠܗܘܢ ܥܠܝ ܣܗܕ̈ܐ ܕܒܘܚܬܢ ܘܢܦܚܢ̈ܐ ܕܙܠܘܡܝܐ، ܐܢ ܠܐ ܗܘܡܢ ܠܝ ܠܚܙܝܐ ܠܛܒܬܐ ܕܡܪܝܐ ܒܐܪܥܐ ܕܚܝ̈ܐ. ܣܒܘܪ ܒܡܪܝܐ، ܙܪܒܢ ܘܚܝܠܢ ܠܒܘܟ، ܘܣܒܘܪ ܒܡܪܝܐ.